ယၢင်ႇ လုၵ်ႈတူၺ်းယၢင်ႇလုၵ်ႈ။ ၼၼ်ႉ ပီႈၵႃႉႁွင်ႉပေႃးၼႆႉ ၵႃႈၸူးပီႈၵႃႉ ၵႃႈ ႁဝ်းပႆႁႃယႃႉယိင်းပေႃး ၵႃႈႁႃယႃႉယိင်း ၵႃႈႁႃယႃႉယိင်း။ ယင်းမူတ်းသႅပ်ႇ။ ပႆ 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 ၵႂႃႇလႄႈ။ ဢၼ်ၼၼ်ႉပဵၼ်ၵိၼ်။ ၵႂႃႇ ၼႆႉ ၵႂႃႇၸၢမ်းပီႈၵၢဝ်ႉမၼ်း။ ပႃးၵႂႃႇမႄႈပီႈၵၢဝ်ႉၼႆႉ။ ႁၼ်သင်ၵေႃႈ ၵဵပ်းတီႈဝႃႈ။ ၵႂႃႇ ၵႂႃႇ။ ၵႂႃႇ ၵႂႃႇ ၵႂႃႇ။ ၵႂႃႇ ၵႂႃႇ ပႆ ပႆလႄႈ။ ၼၼ်ႉ ၵႂႃႇၶီႇလင်ပီႈၵၢဝ်ႉၼၼ်ႉ။ မီး ၵႂႃႇ မီး ဢၼ်ၼေႃႈ ၼေႃႈ။ ၵႂႃႇ ၵႂႃႇၼႆႉ။ ယႂ်ႇ ဢဝ် ၼွင်ႉၵႂႃႇ မႃးဢဝ် ၵႂႃႇ။ မီး။ ၵႂႃႇႁႃယႃႉယိင်းပုၼ်ႉ။ တႄႇဝႃႈၼၼ်ႉ လူလဵၼ်ႈတႄႉပုၼ်ႉၼႆႉ။ ၼၼ်ႉၼႃႇ။ လဵၼ်ႈဝႃႈ ယႃႇၸုမ်ႇၽူႈ။ လဵၼ်ႈဢဝ် လဵၼ်ႈဢဝ် လဵၼ်ႈဢဝ်။ ဢဝ်လႂ်။ ႁႃႉ။ ၼႆႉ။ ၵႂႃႇ ၵမ်းၼႆႉ ၵႂႃႇၸူးယႃႉယိင်းပုၼ်ႉ။ တၢင်းၵေႃႈလႅတ်းၼႃႇၼေႃႈ။ ႁႃႉ ၵႂႃႇ။ ဢမ်ႇႁူႉတေဢဝ်ႁႅင်း ၶွင်ၼႆႉ။ ဝႆးဝႆး ဝႆးဝႆး ဝႆးဝႆး။ လႅၼ်ႈဢဝ် လႅၼ်ႈ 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 วิ่งเลย မႃး မႃး။ ဢိူဝ်ႈ ယႃႉယိင်းမီးၼႆႉ ဢေႃႈ မႃးၼင်ႈလဵၼ်ႈၼႆႉဝႃႈ။ ဢေႃႈ ၼၼ်ႉၵိၼ်ဢႃႈ 8 ၼႆႉ မႃး ဢေႃႈ ပုၼ်ႉၼၼ်ႉ မူတ်းယဝ်ႉၵေႃႈ မူတ်းယဝ်ႉ။